ຢາກໄປທ່ຽວ ຢາກຫາຄວາມສຸກບັ້ນປາຍ ບໍ່ມີໜ້າທີ່ຮັບຜິດຊອບແລ້ວ ເງິນກໍມີແລ້ວ ຢາກໄປຈ່າຍເງິນ ແມ່ນບໍ່ນ້ອງທະນະພອນ? ມັນໜີຄວາມຈິງບໍ່ໄດ້ດອກ ເວົ້າຢາກເອົາຊະນະ. ແມ່ນ ເຂົ້າໃຈຢູ່. ຖາມເບິ່ງ ເງິນເດືອນບັກວົງສະຫວັນທີ່ເປັນພັກລັດຫັ້ນນະ ມັນໄດ້ສ່ຳລຸງບໍ່? ເດືອນລະ 1,500 ນີ້ນະ ມັນໄດ້ສ່ຳລຸງບໍ່? ຖາມແດ່ ເວົ້າຢູທູບໄດ໋ນີ້ນະ ເດືອນລະ 1,500 ມັນໄດ້ຄືລຸງບໍ່? ຖາມແດ່. ຢ່າອິດສາກັນເດີພວກເຈົ້າເດີ. ຖາມເບິ່ງດູ ມັນໄດ້ຄືລຸງບໍ່? ຄັນມຶງໄດ້ຄືລຸງນັ້ນນະ ເຊີນ. ເຄີຍເຫັນແຕ່ລົດໄຟຈິກແມ່ນບໍ່ລະ? ມີປັນຍາບໍ່ສ້າງລາຍໄດ້ຈາກກູເກີນ ຈາກຢູທູບນີ້ ໃຫ້ໄດ້ 1,500 ຕໍ່ເດືອນນັ້ນນະ ມີປັນຍາບໍ່? ຕາບອດແມ່ນບໍ່ລະ ອາລິວ? ປະເທດມະຫາອຳນາດທີ່ໃຫຍ່ກ່ອນໝູ່ຂອງລະບອບປະຊາທິປະໄຕ ມີແຕ່ສະຫະລັດ, ຄອມມິວນິດມີຈີນ, ມີຣັດເຊຍ, ເກົາຫຼີ. ໜ້າປຽບທຽບໃສ່ກັນ ຄອມມິວນິດຢູ່ເໜືອປະຊາທິປະໄຕຫຼາຍ ເພິ່ນວ່າ. ໂອ້ໂຫ ປາຕິໂທ ຖາມວ່າຄອມມິວນິດຂອງເຈົ້າໃຫຍ່ຫັ້ນນະ ເຈົ້າກິນຢູ່ໃສດຽວນີ້ນະ? ຫຶ? ກິນຢູ່ໃສ? ຄອມມິວນິດຈີນກໍກິນນຳອາເມລິກາ, ຄອມມິວນິດຣັດເຊຍກໍກິນນຳອາເມລິກາ, ກິນນຳໃນຢູໂຣບ, ກິນນຳໂລກ. ເຫັນບໍ່ລະ? ຄັນສູວ່າເກັ່ງວ່າໃຫຍ່ກໍປິດປະເທດຊະເດ້, ຢ່າໄປພົບໃຜເດ້. ຣັດເຊຍກໍຢ່າໄປພົບໃຜ, ຈີນກໍຢ່າໄປພົບໃຜ, ອາເມລິກາເຂົາບໍ່ໄດ້ພົບ ເຂົາກໍບໍ່ໄດ້ຕາຍເດ້. 1,500 ເທົ່າກັບເທົ່າໃດ? ທະນະພອນວ່າເດີ. ເດືອນໜຶ່ງ 30,000 ກວ່າເນາະ, 37,000 ບາດຕໍ່ເດືອນ. ກວ່າເງິນເດືອນທະຫານ, ກວ່າເງິນເດືອນທະຫານແມ່ນບໍ່? ກວ່າເງິນເດືອນທະຫານນັ້ນ ເອີ ເດືອນໜຶ່ງ 30 ປາຍລ້ານ ເອົາ ໄລ່ເອົາ. ເອົາ ບໍ່ແມ່ນມາໂມ້ໃສ່ພວກເຈົ້າໃດ. ອັນນີ້ຕອບໂຕ້ພວກທີ່ມັນເວົ້າວ່າລຸງບໍ່ມີແຜ່ນດິນຢູ່ຫັ້ນນະ. ກໍຊິເວົ້ານີ້ໃດ. ແລ້ວເງິນບຳນານລຸງເດລະ? ເງິນບຳນານເມຍເດລະ? ໄລ່ເອົາແຫຼະ. ພວກເຈົ້າຢ່າຊິມາເວົ້າ. ເຫັນວ່າລຸງເວົ້າຈັ່ງຊີ້ນະ ພວກເຈົ້າຄິດວ່າລຸງນີ້ລຳບາກກາກກຳຫວາ? ບໍ່ມີແຜ່ນດິນຢູ່ຄືເຈົ້າເວົ້າຫວານີ້ນະ? ຂະໜາດທະຫານພະນັກງານຢູ່ເມືອງລາວນັ້ນນະ ຍັງບໍ່ມີເງິນເດືອນສ່ຳນີ້. ແລ້ວເຈົ້າຊິໄປທັນອີ່ຫຍັງ? ເຈົ້າຊິເຂົ້າໃຈອີ່ຫຍັງ? ວົງສະຫວັນ ມັນໄດ້ຍິນລາວໃນເວົ້າວ່າຊັ້ນ. ພວກບໍ່ມີແຜ່ນດິນຢູ່ ພັດ ການາດານີ້ນະ ຄັນລຸງຢາກໄປມີແຜ່ນດິນ ໄປຊື້ຟາມຢູ່ກໍໄດ້. ຊື້ຟາມ ຊິເອົາດິນສ່ຳໃດ ເອົາໃຫຍ່ສ່ຳໃດ ໝາກສາລີ ໝາກອຶ ໝາກແຕງ ຍາມປູກນັ້ນນະ ໝາກສະຕໍເບີຣີ. ໝາກໂມ ໝາກອຶ ໝາກແຕງ ໝາກສະຕໍເບີຣີ ໝາກຖົ່ວ ໝາກເຜັດ ໝາກພາຍ ໝາກເຂືອ. ດຽວນີ້ຝຣັ່ງປູກໝາກເຂືອ ໝາກເຂືອຄາງກົບນັ້ນ. ຝຣັ່ງການາດາປູກໝາກເຂືອຄາງກົບຫຼາຍເຮັກຕາ ເກັບເທື່ອລະໂຕນພຸ້ນມາຂາຍ. ຝຣັ່ງປູກໝາກເຂືອຂາຍເປັນເດ້ດຽວນີ້ນະ. ຕັ້ງແຕ່ກີ້ເຂົາບໍ່ເຮັດ. ດຽວນີ້ເຂົາເປັນເຮັດຟາມມະເຂືອຂາຍ, ມັນຂາຍດັບຂາຍດີ. ມະເຂືອຄາງກົບນັ້ນ ນ້ອງທະນະພອນ. ລຸງກໍງຶດ ຝຣັ່ງມັນນະ ມັນຈະມາປູກມະເຂືອ. ເຮັດໃດເຈົ້າຈະປູກມະເຂືອ? ຂ້າພະເຈົ້າຖາມຝຣັ່ງ. ເອົ້າ ຂ້ອຍໄປຕະຫຼາດ ໄປຕະຫຼາດໃດກໍເຫັນມະເຂືອນີ້ນະ. ບໍ່ກະ ເຮົາກະເວົ້າໃຫ້ຄົນດຽວນີ້ ຄົນທັງປະເທດກະຊິໄດ້ເຂົ້າໃຈເພີ່ມ. ແມ່ນຄັບ ຄົນໄທທຸກວັນນີ້ກະຫາເງິນທາງອາກາດ ເຂົາກະມີລາຍໄດ້ທັງນັ້ນແຫຼະລຸງ. ແມ່ນ. ຄົນໄທບໍ່ ມັນໄດ້ແທ້ ຄົນໄທນີ້ ເປັນເສດຖີຍ້ອນກະມີນະ. ເຫັນບໍ່? ຄ້າຂາຍອອນລາຍ ທ້າວວິນທ້າວເວິນກໍຍັງມາເມືອງໄທພີ້ ມາເຮັດຢູ່ໄທພີ້. ຢູ່ລາວມັນບໍ່ໄດ້ ເພາະມັນກີດກັນກັນ ມັນກີດກັນກັນ ມັນອິດສາກັນ ມັນບໍ່ໃຫ້ຄົນມີລາຍໄດ້ ມັນໃຫ້ທຸກ ໃຫ້ມີແຕ່ມັນກິນບ້ານກິນເມືອງ. ປະເທດລາວ ເຈົ້າໄປເຊັນສັນຍາກັບກູເກິນ ເຈົ້າໄປເຊັນສັນຍາແມ້ ຄັນເຈົ້າຢາກໃຫ້ມັນມີ. ນີ້ແຫຼະ ໃຫ້ຄົນລາວໄດ້ຫາລາຍໄດ້ແດ່. ຢູ່ກໍຢູ່ແບບລີ້ໄພ ເຂົ້າສົງກັບມື້ໃດ ຈັກຊິໄປຂໍຢູ່ໃສອີກ. ເອົ້າ ແມ່ນຫຍັງເກາະ? ຢູ່ກໍຢູ່ແບບລີ້ໄພ ຖ້າເຂົາສົ່ງກັບມື້ໃດ ຈັກຊິໄປຂໍຢູ່ໃສອີກ. ໂທ້ ອັນພວກສົ່ງກັບແມ່ນພວກມາຜິດກົດໝາຍ, ພວກບໍ່ມີສັນຊາດ, ພວກບໍ່ໄດ້ຟັງຜູ້ໃດ, ອັນນັ້ນເຂົາສົ່ງກັບແທ້. ແຕ່ພວກເຂົາມີຄວາມຮູ້ຄວາມຫຼັກ ມາແລ້ວເຂົາເອົາສັນຊາດ, ເຂົາປ່ຽນສັນຊາດ. ລຸງກໍບອກແລ້ວແຕ່ກີ້ກໍໄດ້, ພວກບໍ່ເອົາສັນຊາດ ມັນກໍມີ 4-5,000 ຄົນເທົ່ານັ້ນ. ນອກຈາກນັ້ນເຂົາກໍເປັນອາເມລິກາເບິດແລ້ວ. ອັນສົ່ງກັບນະ ມັນພວກທີ່ວ່າເຂົາບໍ່ໄດ້ຮູ້ຈັກກົດໝາຍ, ພວກທີ່ເຂົາມີບັນຫາ ອັນນັ້ນບໍ່ຕິ, ອັນນັ້ນນະ ຂ້າພະເຈົ້າກໍບໍ່ໄປຊ້ຳເຕີມເຂົາອີກ. ເຫັນບໍ່ລະ? ມັນເປັນເລື່ອງຂອງຄົນບໍ່ດີຢູ່ໃສກໍມີອັນນັ້ນ. ແລະຂ້າພະເຈົ້ານີ້ຊິຖືກສົ່ງກັບ. ໂທ້ໆ ໃຫ້ມຶງຝັນຊະ, ກູເປັນ Canadian citizen ແລ້ວ. ໃຜຊິມາສົ່ງກັບ? ຖາມແດ່. ພວກສົ່ງກັບເປັນພວກມີບັນຫາສ່ວນຕົວ, ພວກບໍ່ເອົາສັນຊາດ, ພວກໄປກໍ່ຄະດີ, ຕີລູກຕີເມຍ ຫຼືສ້າງເລື່ອງ ສ້າງຄະດີອາຍາ, ເຂົາສົ່ງກັບນັ້ນຢູ່ອາເມລິກາ. ການາດາເຂົາບໍ່ສົ່ງກັບເດີ. ເຫັນບໍ່ລະ? ເຈົ້າລະໄປຟັງຕັ້ງແຕ່ແນວນັ້ນ, ຟັງແຕ່ເລື່ອງແນວນັ້ນເຈົ້າ. ຄົນລາວທົ່ວໂລກນີ້ມີຈັກຄົນເຂົາສົ່ງກັບຫັ້ນນະ? ຄົນຜິດກົດໝາຍບ້ານເມືອງ, ເປັນຄະດີອາຍາ, ເປັນຄາດຕະກອນ, ເປັນນັ້ນເປັນນີ້ ຫຼືໄປແນວບໍ່ດີວ່າຊັ້ນໄປ, ເຮັດແນວບໍ່ດີ, ລັກຄ້າກັນຊາ, ທຳຜິດກົດໝາຍ ຫຼືຄ້າຢາເສບຕິດ. ບໍ່ຮູ້ຈັກອີຫຍັງ. ກະນີ້ແຫຼະ ມັນວ່າຣັດເຊຍເກັ່ງ, ເກັ່ງແນວໃດມັນຊິຕາຍລະ ຣັດເຊຍນີ້ນະ. ເຊເລັນສກີປະຕິເສດແລ້ວ ມັນກໍຊິຕາຍແລ້ວ, ຖ້າເບິ່ງ ມັນໄປບໍ່ລອດແລ້ວ. ໃຜຊິຊ່ອຍມັນລະບາດນີ້? ມີແຕ່ໂດນັລ ທຣຳຊິຊ່ອຍ. ໂດນັລ ທຣຳລາວກໍເປັນເກມການເມືອງຂອງລາວ, ລາວອາດຈະຫຼິ້ນເກມເພື່ອໃຫ້ຣັດເຊຍນີ້ຜິດກັນກັບຈີນ. ໂດນັລ ທຣຳຫຼິ້ນແບບນີ້. ບົດບາດຂອງໂດນັລ ທຣຳຫຼິ້ນໝາກດ້າມສູດໃຫ້ກິນ. ແຕ່ເຊເລັນສກີນີ້ບໍ່ແມ່ນດ້າມຕາຍເດ້, ແມ່ນດ້າມເໜັງເປັນເດ້, ແມ່ນດ້າມມີວິນຍານເດ້ ເຊເລັນສກີເດ້. ໃຫ້ເຈົ້າຟັງຄັກໆ, ເຊເລັນສກີແມ່ນດ້າມມີວິນຍານ. He is my hero ເດ້ ເຊເລັນສກີນີ້ເດ້. ປະເທດນ້ອຍໆນະ ກ້າລຸກສູ້ກັບຜະເດັດການນະ. ເປັນຕົວຢ່າງຂອງຢູໂຣບອັນນີ້ນະ. ຢູໂຣບເຂົາບອກເຊເລັນສກີເປັນຕົວຢ່າງໂລດ. ເປັນ defender democracy ແຫຼະໝໍນີ້ນະ. ເຫັນບໍ່ລະ? ດັ່ງນັ້ນເຈົ້າຄິດເບິ່ງ, ເຈົ້າຄິດວ່າຣັດເຊຍນີ້ ໂອ້ຍ ຊິເອົາ ຊິເຮັດທຸກຢ່າງ. ຄິດວ່າເຊເລັນສກີບໍ່ແມ່ນໝູເດີ, ບໍ່ແມ່ນໝູເດ້. ບໍ່ແມ່ນໝູງ່າຍໆເດ້, ບໍ່ແມ່ນກ້ວຍໆເດ້. ນີ້ແຫຼະ ຂ້າພະເຈົ້າໃຫ້ໂອກາດ, ໃຫ້ໂອກາດລາວໄດ້ຟັງ. ກູຫາກະຈົບຈາກຣັດເຊຍມາປີກາຍນີ້, ກູຮູ້ໝົດວ່າພວກຂາຍຊາດຈັກກະພັດຄືສູເຂົ້າມາດິນແດນລາວມື້ໃດ ຫາຍສາບສູນໂລດ. ໂອ້ຍ ເຊີນ ເຊີນ ຢ່າຫວັງໂຕເອງຫາຍສາບສູນເດີ. ຢ່າໃດ ຢ່າໃຫ້ລຸງເວົ້າໃດ. ຄັນໂຕເອງຫາຍສາບສູນແຮ່ງໜັກໄດ໋ຫັ້ນນະ. ເຈົ້ານັ້ນນະ ຄັນຢາກໃຫ້ຫາຍສາບສູນ ເຈົ້າບໍ່ໄດ້ຢູ່ໄດ້ດອກ. ຄັນຢາກໃຫ້ຫາຍສາບສູນນັ້ນ ຄົນລາວບໍ່ໄດ້ຄິດແນວນັ້ນ, ລຸງບໍ່ໄດ້ຄິດຈັ່ງຊັ້ນກັບເຈົ້າເດີ. ວົງສະຫວັນ ຍັງໃຫ້ໂອກາດເຈົ້າປ່ຽນໃຈເດີ. ເຈົ້າຢາກຫາຍສາບສູນບໍ່ໄດ້ຍາກເດີ. ຖາມວ່າຄົນລາວທົ່ວໂລກນີ້ ເອົາຜູ້ລະ 500 500 500 20,000 ດອນ ຄັນເຈົ້າບໍ່ຫາຍໂຕວ່າຫຼາຍເຕີບ. ແຕ່ວ່າລຸງບໍ່ໄດ້ຄິດແນວນັ້ນ. ລຸງໃຫ້ໂອກາດເຈົ້າເດີ, ປ່ຽນໃຈຊະເດີ. ເຈົ້າຊິຮຽນມາແຕ່ຣັດເຊຍ, ເຈົ້າຊິຮຽນມາແຕ່ໃສກະຢ່າ. ຂ້າພະເຈົ້ານີ້ຖືກມີຊື່ໄປຣັດເຊຍນະ, ໄປຮຽນດັອກເຕີເລື່ອງອາເນສເຕຊີນະ, ຂ້າພະເຈົ້າຍັງບໍ່ໄປ. ໄປຮຽນຊັ້ນກາງຊັ້ນສູງດ້ານອາເນສເຕຊີ 6 ປີ ພີ່ນ້ອງ, ຂ້າພະເຈົ້າປະຕິເສດ. ອັນມຶງໄປຮຽນຣັດເຊຍມາແລ້ວ ມຶງເກັ່ງຊັ້ນບໍ? ເກັ່ງຜະເດັດການຫັ້ນ, ຊິມາຂ້າໝູ່ ຊິເອົາໝູ່ຫາຍສາບສູນຫັ້ນ. ຈື່ໄວ້ເດີພີ່ນ້ອງ, ແສງຄຳຍົງ ນາມສະກຸນເພິ່ນ, ຈົດໄວ້ກ່ອນ, ເອົາເຂົ້າບັນຊີໄວ້ກ່ອນເດີ. ແສງຄຳຍົງ, ຟັງຊື່ນີ້ ແສງຄຳຍົງນີ້ບໍ່ແມ່ນແກ້ວບໍ່ນໍ? ກວດສອບໃຫ້ແດ່ເດີພີ່ນ້ອງເອີຍ, ແສງຄຳຍົງນີ້ມັນຢູ່ໃສ? ຊິໄປກິນກາແຟນຳເພິ່ນຢູ່. ວົງສະຫວັນ ແສງຄຳຍົງ ຮຽນມາຈາກຣັດເຊຍໃໝ່ໆ ວ່າຊັ້ນ. ໂອ້ໂທ້. ຜູ້ໃດເມືອເມືອງລາວ ເພິ່ນຊິເອົາຫາຍສາບສູນໝົດວ່າຊັ້ນ. ມຶງໄປຟັງຫົວໜ້າມຶງເດີ, ໄປຟັງຫົວໜ້າມຶງບັກອັນ I'm here in Thailand. ໂອ້ຍ ເຈົ້າບໍ່ຕ້ອງຕົວະ. ໂອ້ ອັນ ນ້ອງຈອນວ່າຂ້ອຍຢູ່ໄທແລນ, ບອກມັນໄປຫາວ່າຕິ. ຈົບມາຈາກແກ້ວຕິ? ເຂົ້າໄປກວດສອບເບິ່ງນີ້ເດີ, ຈົບມາຈາກໃສ? ຈົບມາຈາກຣັດເຊຍແທ້ບໍ່? ໄປຖາມບັກອັງເຕີນເດີ, ອັງເຕີນ ມີຄົນຈົບມາຈາກຣັດເຊຍນີ້ ເວົ້າຊິເອົາໝູ່ຫາຍສາບສູນນີ້ນະ, ຜິດນະໂຍບາຍຈາກບັກສະເຫຼີມໄຊໄປແລ້ວເນາະ. ພວກເຈົ້າກໍຟັງແດ່, ຄົນລາວລະດັບນີ້ນະ ຫູໜວກຕາບອດ. ເປັນຜົມໄມ່ເສຍເວລາອະທິບາຍ, ບໍ່ແມ່ນເດີ ອັນທັດຕະລາ. ເພື່ອຄົນລາວມັນຫຶກ, ເດັກນ້ອຍເກີດໃໝ່ມັນຫຶກ, ເຮົາເສຍເວລານຳມັນກໍເພື່ອຄົນອື່ນນະ, ເພື່ອຄົນອື່ນ. ເຖິງພວກຫຼານຈະລຳຄານໄປໜ້ອຍກໍບໍ່ ໄມ່ເປັນໄລນະ. ໃຫ້ໂອກາດຄົນລາວທີ່ເຂົາຖືກສັ່ງສອນອົບຮົມບົ່ມນິໄສມາແບບນີ້, ຕາເຂົາໄມ່ສະຫວ່າງນະ. ເຂົາຄິດວ່າຣັດເຊຍນີ້ເປັນເທວະດາຜູ້ດຽວໃນໂລກນີ້ນະ. ເກັ່ງລະພາກັນມາລາວຫຼາຍໆໂລດ, ພວກສູນະ. ເອົາ ເຂົ້າໄປຄູ່ມື້ນີ້ ມຶງກໍຂ້າຕິ ມຶງຢາກຂ້ານະ. ຄົນເມືອເມືອງລາວບັກຫຼາຍໆ ຂ້າຕິ ຢາກຂ້ານະ, ເຂົາເມືອນະ ບໍ່ໄດ້ອຶດນະ. ໄປຂ້າຕິ ມຶງຊິຂ້າເກັ່ງຫຼາຍປານໃດ? ໄປຂ້າເຂົາແຫຼະ. ຢ່າເວົ້ານາ ຢ່າທ້ານາ. ໂອເຄ ຄົນປະເພດນີ້ນະ. ເອົາລະ ລຸງບໍ່ຢາກເປັນເວນເປັນກຳກັບໃຜ, ເພາະລຸງຖືສິນຫ້າເດີ. ເອົາລະ ໃຫ້ໂອກາດເຈົ້າຊະ. ເຈົ້າເກັ່ງກໍເຈົ້າເກັ່ງຢູ່ຫັ້ນລະ. ຍັງຕາບອດຢູ່ແມ່ນບໍ່ ສົມລິດ? ເອົາ ຜ່ານໄປເລີຍເນາະ. ບໍ່ເສຍເວລານຳຄົນປະເພດນີ້ນະ. ຖ້າມັນແດ່ເດີ ພວກເຈົ້າຢູ່ລາວ ຖ້າມັນແດ່. ລາວຄິດເບິ່ງຣັດເຊຍໃນຕອນນີ້ນະ, ຢູເຄຣນເຂົາ ຂ້າພະເຈົ້າໄດ້ຂ່າວວ່າເຂົາຈັດການໄຄຣເມຍ ກັບຈັດການເຄີເຊີນໄປແລ້ວໃດ໋, ສາຍຟ້າແລບເຂົາໄປແລ້ວໃດ໋. ເຂົາ